ଉପାୟ ଅଛେ, ପ୍ରୟୋଗ ଅଛେ, ସେଟାକେ କରି କରି କରିପାରମା। ହେଲେ କାଏଁ କାଏଁଟା ଯେ ସେଟା ବୁଝେଇ ଦଉନ୍। ସେ ଏକାଧିକ ରୋଗ ପୋକ ପରିଚାଳନା ଯୋଉ ପଦ୍ଧତି ଗୁଡ଼ିକ ଆମେ ଗୋଟେ ପରେ ଗୋଟେ ନବା, ତା ଅର୍ଥ ହେଲା ପ୍ରଥମେ ଆମେ ଯେମିତି କିଛି ପାରମ୍ପରିକ ଚାଷ ପଦ୍ଧତି କରିବା, ଯୋଉଟାକୁ ଆମେ ଇଂଲିଶରେ କଲଚରାଲ ମେଥଡ କହୁ, ଯୋଉଥିକି ଆମେ ରହୁଛୁ ଖରାଟିଆ ଚାଷ ଯେମିତି। ଆମର ଯୋଉ ପୂର୍ବ ଫସଲର ଯୋଉ ମୂଳି ରହେ ବା ଷ୍ଟବଲ, ତାକୁ ଆମେ ନଷ୍ଟ କରିପାରିବା। ଆମର ଯୋଉ ଫସଲ ଭିତରେ ଯୋଉ ରହୁଛି ଆପଣଙ୍କର ଘାସ ଘୁସା ବା ଯୋଉ ଅନାବନା ଘାସ, ତାକୁ କେମିତି ଆମେ ନଷ୍ଟ କରିବା। ଗୋଟିଏ କ୍ରପ ବାରମ୍ବାର ନ କରିକି ଆମେ ଗୋଟିଏରୁ ଦୁଇଟା କ୍ରପ ଅଦଳ ବଦଳ କରିବା, ଗୋଟିଏ ପରେ ଗୋଟେ କ୍ରପ କରିବା। ପ୍ଲସ୍ ଆମେ କିଛି ହେଲ୍ଦି ବା ଯୋଉଟା ଆମେ କହିବା ସୁସ୍ଥ ବିହନ ବ୍ୟବହାର କରିବା, ମଞ୍ଜିକୁ ବିଶୋଧନ କରିବା, ଆଉ ଠିକ ଟାଇମରେ ଲଗେଇବା ଏବଂ ଠିକ ଟାଇମରେ ଆମେ ତାକୁ ହାରଭେଷ୍ଟିଂ ବା ଯୋଉଟା ଅମଳ କରିବା। ସିଏ ବି ରହୁଛି ଆପଣଙ୍କର ଆ ଭିତରେ। ପ୍ଲସ୍ ଫସଲ ମଧ୍ୟରେ ଅଧିକ ଦୂରତା ରଖିବା ବା ଆପଣଙ୍କର ଧାଡି ବା ଏ ଭିତରେ ଅଧିକ ଦୂରତା ରଖିବା ବା ପ୍ଲାଣ୍ଟର ଯୋଉ ପପୁଲେସନ ବା ବହୁତ କମ, ବେଶୀ ରଖିବାନି, କାହିଁକି ବେଶୀ ଘଞ୍ଚ ରହିଲେ ରୋଗ ପୋକ ସମସ୍ୟା ବେଶୀ ରହିବ। ତା ବାଦେ ରହୁଛି ବାଲାନ୍ସ ବା ଯେତିକି ସାର ଦରକାର ତାକୁ କେମିତି ଠିକ ପ୍ରପର ନେଇପାରିବା। ପ୍ଲସ୍ ଆମର କେମିତି ପାଣି ଯେତିକି ଦରକାର, ଅଧିକ ପାଣି ଦବାନି କିମ୍ବା ଯେତିକି ପାଣିର ବି ଆମେ ନିୟନ୍ତ୍ରଣ ରଖିବା। ପ୍ଲସ୍ ଜମିକି ଭଲ ଭାବରେ ସଫାସୁତୁରା ରଖିବା, ନା ହିଡକୁ ଭଲ ଭାବରେ କାଟି କୁଟି ଆମେ ଯେମିତି ତା ଦେହରେ କୌଣସି ରୋଗ ପୋକ ରହିବେନି, ସେ ଜିନିଷ ପ୍ରତି ଆମେ ଧ୍ୟାନ ଦବା। ନେକ୍ସଟ ଆସିଲା ଯେମିତି ଆମର ଆସିଲା, ତାପରେ ଆସୁଛି ଫିଜିକାଲ ବା ଭୌତିକ ପରିଚାଳନା, ଯୋଉଥିରେ ଆମେ ଫସଲ ଅମଳ ପରେ ଆମେ ଯୋଉ ଉତ୍ପାଦ ରହୁଛି ତାକୁ ଆମେ ସୂର୍ଯ୍ୟ କିରଣରେ ଶୁଖେଇ ତାର ଯେତିକି ମଏଶ୍ଚର, ଯୋଉଟା କି ହାରାହାରି ଦେଖା ହେଇଛି 12ରୁ 14% ଯଦି ରଖିବା, ତାକୁ ଯଦି ଆମେ ନେକ୍ସଟ ସଂରକ୍ଷିତ ରଖିବା ପରବର୍ତ୍ତୀ ମଞ୍ଜି ପାଇଁ ବା ଖାଦ୍ୟ ପାଇଁ, ସେଥିରେ ବି ରୋଗ ପୋକ ସମସ୍ୟା ଆସିନଥାନ୍ତି। ଆଉ ଗୋଟେ ତାପରେ ରହିଲା ମେକାନିକାଲ, ଯୋଉଟା ଆମେ ଯାନ୍ତ୍ରିକ ପଦ୍ଧତି କହୁଛୁ। ସେଇଥିରେ ଆଜିକାଲି ଆପଣଙ୍କର ଆଲୋକ ଯନ୍ତା ଆସିଲାଣି, ଯୋଉଟା କି ଆଗରୁ ଲୋକମାନେ ଗାଁରେ ନିଆଁ ହୁଳା ଜାଳି ଦଉଥିଲେ, ଯୋଉଟା କି ଆଜିକାଲି ବଜାରରେ ମିଳିଲାଣି ଆଲୋକ ଯନ୍ତା। ସେଇଥିରେ ବି ଆପଣଙ୍କର ଆଡଲ୍ଟ ବା ପ୍ରଜାପତି ଗୁରା ଆସିକି ପଡିକି ମରିବେ, ତାକୁ ଯଦି ଲଗେଇବା। ଆଜିକାଲି ଆସିଲାଣି ସଙ୍ଗ ଆକର୍ଷକ ଯନ୍ତା, ଯୋଉଟା ଆମେ ଫେରୋମୋନ ଟ୍ରାପ କହୁଛୁ, ତାକୁ ଯଦି ଲଗେଇବା ଆପଣଙ୍କର ଅଣ୍ଡିରା ପୋକ ଗୁରା ଆସି ତା ଶାବକ ଆସି ପଡିଯିବେ, ସେମାନେ ମରିକି ତାଙ୍କ ପପୁଲେସନ ବି ଆମେ କଣ୍ଟ୍ରୋଲ କରିପାରିବା। ସେମିତି ଛୋଟ ଛୋଟ ଗୁଣ୍ଡି ପୋକ ଆସିଲାଣି, ଯୋଉଟାକୁ ଆମେ ଜଉ ପୋକ ଟାଇପର କହୁଛୁ, ଉଡା ପୋକ ଯୋଉଟା ଆମର, ତାକୁ ପାଇଁ ଆମେ ହଳଦିଆ ଅଠାଳିଆ ଯନ୍ତା, ଧଳା ଅଠାଳିଆ ଯନ୍ତା, ଆପଣଙ୍କର ବ୍ଲୁ ଅଠାଳିଆ, ସେମାନେ ଆସିକି ଲାଗିକି ରହିବେ। ତା ବାଦେ ବିଲରେ ମଝିରେ ମଝିରେ ଆମେ ଚଢେଇ ବସିବା ପାଇଁ ବି ଆମର କିଛି ଡାଳ ଫାଳ ଯଦି ପୋତିବା, ସେମାନେ ବସିକି ବି ରାତିରେ ସେମାନେ ପୋକ ଜୋକ ବି କଣ୍ଟ୍ରୋଲ କରିପାରିବେ। ଏହା ବାଦେ ଆସୁଛି ଆପଣଙ୍କର ବାୟୋଲୋଜିକାଲ କଣ୍ଟ୍ରୋଲ, ଯୋଉଟାକି ଆମେ ଜୈବ ନିୟନ୍ତ୍ରଣ କହୁଛୁ। ଯୋଉଥିରେ କି ଆମେ କିଛି ଫସଲ ବା ପ୍ରିଡେଟର୍ସ ଯୋଉଟାକୁ ଆମେ କହୁଛୁ, ତାଙ୍କୁ ଯଦି ଆମେ ଛାଡିବା, ଯୋଉମାନେ କି ଯୋଉ ରୋଗ ପୋକ ତାଙ୍କ ସାଇଜ ଠୁ ଏମାନଙ୍କର ବଡ, ତାଙ୍କୁ ଯଦି ଆମେ ବିଲରେ ଛାଡିବା, ସେମାନେ ଆସି ତାକୁ ଖାଇକି ନଷ୍ଟ କରିବେ। ଏବଂ କିଛି ପାରାସାଇଟ ରହିଛି, ଯୋଉଟା କି ବହୁତ ଛୋଟ ବା ତାଙ୍କଠୁ ଯୋଉମାନେ ରୋଗ ପୋକଠୁ ତାଙ୍କ ସାଇଜ ଟା ମାନେ ଛୋଟ, ତାଙ୍କୁ ଆମେ ଲାବୋରେଟୋରୀ ତାଙ୍କ ପପୁଲେସନ ବଢେଇକି ଆମେ ତାଙ୍କୁ ବି ଛାଡିଲେ ସେମାନେ ରୋଗ ପୋକ ବା ତାଙ୍କୁ ବି ସେମାନେ ଖାଇକି ନଷ୍ଟ କରିବେ। ସେମିତି କିଛି ପାଥୋଜେନ ଯୋଉଟା ଆସିଲାଣି, ଆମେ ରୋଗ ନାଶକ ଯୋଉଟା, ତା ଦେହରେ କିଛି ମାର୍କେଟରେ ଆଜିକାଲି ବ୍ୟାକ୍ଟେରିଆ ମିଳୁଛି, କିଛି ଭାଇରସ ମିଳୁଛି, କିଛି ନିମାଟିସାଇଡ ସୂତ୍ରକୃମି ମିଳୁଛି। ବା ତାଙ୍କୁ ପାଉଡର ଇଏରେ ତାଙ୍କୁ ରଖା ହେଇଛି, ତାଙ୍କୁ ଯଦି ଆମେ ବିଲରେ ଆଣିକି ସ୍ପ୍ରେ କରିବା, ସେମାନେ ଆର୍ଟିଫିସିଆଲି ସେମାନେ ତାଙ୍କୁ ନଷ୍ଟ କରିବେ, ରୋଗ ପୋକକୁ ସେମାନେ କଣ୍ଟ୍ରୋଲ କରିବେ। ଯେମିତି ଆମେ କଣ୍ଟା ଦେଇକି କଣ୍ଟା କାଢୁ, ସେଇ ଟାଇପରେ ସେମାନେ ରୋଗ ପୋକ ଜୋକ ଛାଡିକି ବି ଆମେ ପୋକ ଜୋକକୁ କଣ୍ଟ୍ରୋଲ କରିପାରିବା। ଆଜ୍ଞା ଆଜ୍ଞା ତା ବାଦେ କିଛି ରେଜିଷ୍ଟାନ୍ସ ଭେରାଇଟି ଆଜିକାଲି ଆସିଲାଣି ବଜାରରେ, ଟିକେ ଅଧିକ ପଡିଲେ ବି ଆମେ ତାକୁ ଯଦି କରିବା, ଆମର ଖର୍ଚ୍ଚ ବହୁତ କମିଯିବ। ଆମେ ଚେଷ୍ଟା କରିବା ସବା ଶେଷକୁ, ଯେତେବେଳେ ଏଇ ସବୁ ପ୍ରୋଗ୍ରାମ ବା ଏଇ ସବୁ ପ୍ରଣାଳୀ ୟୁଜ କଲା ପରେ ସବା ଲାଷ୍ଟକୁ ରଖିବା, ଯୋଉଟା ଆମେ ଆବଶ୍ୟକ ସ୍ଥଳେ ଔଷଧ ପକେଇବା, ଯୋଉଟା କି ଆମେ ପରିବେଶକୁ ସୁସ୍ଥ ରଖିବା ଆଉ ବହୁତ କମ ଔଷଧ ପଡିବ, ସେଇଟାକୁ ପ୍ରତି ଧ୍ୟାନ ଦେବା। ଏଇ ଗୋଟେ ଗୋଟେ ପ୍ରଣାଳୀ ଯୋଉଟାକି ଆମେ ସମନ୍ୱିତ ରୋଗ ପୋକ ପରିଚାଳନା କହୁ। ବେଲେ ଆମର ଇ ଧାନ ଫସଲ ଥି କାଏଁ କାଏଁ ସବୁ ମୁଖିଆ ରୋଗ ମାନେ ଲାଗ୍ସି, ଆରୁ ସେମାନେ କେନ୍ କେନ୍ ପ୍ରକାର ଥି ଆମର ଧାନ ଚାଷ କେ କ୍ଷତି ପହୁଞ୍ଚାସନ୍, ଆର୍ କେନ୍ ହିସାବେ ସେମାନଙ୍କର ଦମନ କରାଯାଇ ପାରବା, ସେ ସବୁ କେ ଗୁଟ ଗୁଟ କରି କହୁନ୍। ଧାନ ଫସଲର ମୁଖ୍ୟ ରୋଗ ହଉଛି ପ୍ରଥମ ଯୋଉଟା ବ୍ଲାଷ୍ଟ ବା ମଇଁଷା କହୁ, ଯୋଉଟା କି ଯଦି ସେ ପତ୍ରରେ ଗୋଟେ ଗୋଟେ ଦାଗ ହବ ବା ଆପଣଙ୍କର ଆଖି ପରିକା ଦାଗ ରହିବ, ଯୋଉଟା କି ଆସ୍ତେ ଆସ୍ତେ ବଢି ତାଙ୍କ ଭିତରେ ଜଏଣ୍ଟ ହେଇକି ସେଟା ବଡ ଜାଗାରେ ପତ୍ର ପୁରା ଜଳିଯିବ ଏବଂ ଯୋଉଥିପାଇଁ ଆପଣଙ୍କର ଫସଲର ଅମଳ ବି ଆପଣଙ୍କର ଆସିବନି। ଏଇଟା କେନ୍ ସମିଆ ଥି ହେସି? ଏଇଟା ଆପଣଙ୍କର ଆରମ୍ଭରୁ ତଳି ଘେରାରୁ ଆରମ୍ଭ କରି ଆପଣଙ୍କର କେଣ୍ଡା ଆସିଲା ପର୍ଯ୍ୟନ୍ତ ବି ଏଇଟା ରହିବ। ଆଉ ଏଇଟା ସବୁ ଋତୁରେ ହଉଛି। ଖରିଫ ଋତୁ ଯୋଉଟା କି ଅଗଷ୍ଟ ସେପ୍ଟେମ୍ବର, ବର୍ତ୍ତମାନ ଟାଇମରେ ୟାଙ୍କର ପ୍ରବେଶ ବେଶୀ ରହିବ, ଯେତେବେଳେ ବହୁତ ମଏଶ୍ଚର ରହୁଛି ବା ଏଇ ଜମିରେ ରହୁଛି ବା ଆଟମୋସ୍ଫିୟରରେ, ସେମାନେ ବେଶୀ ରହିବେ। ଏବଂ ଏମାନଙ୍କ ଯୋଗୁ ଆପଣଙ୍କ ଯୋଉ କ୍ଷତି ପରିମାଣ ବା ଆମକୁ ତାଙ୍କୁ କମେଇବା ପାଇଁ ବା ରୋଗ କେମିତି ବଞ୍ଚେଇବା ପାଇଁ ଆମକୁ ସବୁବେଳେ ଚେଷ୍ଟା କରିବା କମ ଯବକ୍ଷାରଜାନ ସାର ୟୁଜ କରିବା, ବା ଯୋଉଟା ଆମେ ବାଲାନ୍ସ ଡୋଜ କହୁଛୁ। ପ୍ଲସ ମଞ୍ଜିକି ବିଶୋଧନ କରିବା। ଯଦି ମଞ୍ଜିକି ଆମେ 1 କେଜି ମଞ୍ଜିରେ 1.5 ଗ୍ରାମ କାର୍ବନଡାଜିମ ବା 3 ଗ୍ରାମ ଥିରାମ ଦେଇକି ଯଦି ଆମେ ବିଶୋଧନ କରିବା, ତାହେଲେ ବି ରୋଗ ଆମେ କମି ପାରିବ। ଏହା ବାଦେ ଆମକୁ ବଜାରରେ ମିଳୁଥିବା ଆଜିକାଲି ଟ୍ରାଇସାଇକ୍ଲୋଲ ପ୍ରୋବିନାଜୋଲ ବୋଲି ଗୋଟେ କେମିକାଲ ମିଳୁଛି, ଯୋଉଟା କି ଏକରକୁ 120 ଗ୍ରାମ ଆମେ ତାକୁ ଦେଇପାରିବା। ଆଜ୍ଞା। ବା ଏଡିଫେନଫସ୍ ବୋଲି ଆସୁଛି, ତାକୁ ବି ଏକରକୁ 200 ମିଲିଲିଟର ଦେଇପାରିବା। ବା ଆପଣଙ୍କର ଟେବୁକୋନାଜୋଲ ଆସୁଛି, ମେଟିରାମ ଆସୁଛି, ବହୁତ ପ୍ରକାର ପ୍ରଡକ୍ସନ ମାର୍କେଟରେ ବହୁତ ପ୍ରକାର କେମିକାଲ ଆସୁଛି, ଯୋଉଟାକି ଆମେ ଦେଇକି ସଠିକ ଟାଇମରେ ଦେଇକି ଆମେ ଏଟା କମେଇ ପାରିବା। ଆଜ୍ଞା। ସେମିତି ଆସୁଛି ଆପଣଙ୍କ ଧାନର ପତ୍ର ଚିତରା ରୋଗ, ସେଇଟା ବି ଗୋଟେ ରେଗୁଲାର ରୋଗ ଲାଗୁଛି। ପତ୍ର ଉପରେ ଛୋଟ ଛୋଟ ସବୁ ଦାଗ ରହୁଛି ବା ଧୂସର ଧରଣର ଦାଗ ରହୁଛି। ଆଜ୍ଞା। ଏଇଟା ବି ଗୋଟେ କବକ ଦ୍ଵାରା ହଉଛି, ତେଣୁ ଆମେ କିଛି କବକ ନାଶ ପକେଇବା, କାର୍ବନଡାଜିମ ମାଙ୍କୋଜେବ ବଜାରରେ ମିଳୁଛି, ହେକ୍ସାଗୋନାଲ ଜିନେବ ବି କମ୍ବିନେସନ ପ୍ରଡକ୍ଟ ଆସୁଛି, ତାକୁ ପକେଇକି ଆମେ କଣ୍ଟ୍ରୋଲ କରିପାରିବା। ଆଜ୍ଞା। ତା ବାଦେ ଆସୁଛି ଧାନର ପତ୍ର ଆଚ୍ଛାଦ ପୋଡା ରୋଗ, ମୂଳ ସଢା ହିସାବରେ ଯୋଉଟା କହୁଛୁ, ପତ୍ର ପୋଡିଗଲା ପରେ ତଳିଘେରା ରହିବ ଏବଂ ବର୍ଷା ମେଘୁଆ ପାଗରେ ମାନେ ବେଶୀ ଇଏ କରି ରହିବେ। ଆଜ୍ଞା। ତା ପାଇଁ ଦରକାର ପଡ଼ିଲେ ଭାଲିଡାମାଇସିନ ମିଳୁଛି, ଯୋଉଟା କି ଏକରକୁ 200 ml ବା ହେକ୍ସାକୋନାଲ ଯୋଉଟା ମୁଖ୍ୟ ମୂଳ ସଢା ପାଇଁ, ତାକୁ ଆମେ ଦେଇକି 400 ml ଗୋଟେ ହେକ୍ସାକୋନାଲ ଏକର ପିଛା ଦେଇକି ଆମେ ତାକୁ କଣ୍ଟ୍ରୋଲ କରିପାରିବା। ଆଜ୍ଞା। ଏହା ବାଦେ କିଛି ରହୁଛି ପତ୍ର ପୋଡା ରୋଗ, ଯୋଉଟା କି ଧାନ ଫସଲ ଆଜିକାଲି ମୁଖ୍ୟ ଭାବରେ ଦେଖାଯାଉଛି। ତା ପାଇଁ ଆମର ସବୁବେଳେ ଚେଷ୍ଟା କରିବା, କପର ହାଇଡ୍ରୋକ୍ସାଇଡ ମିଳୁଛି, ଯୋଉଟା କି ଆମର 600 ଗ୍ରାମ ଏକର ପିଛା ବା ଷ୍ଟ୍ରେପ୍ଟୋସାଇକ୍ଲିନ, ଯୋଉଟା କି ଆଣ୍ଟିବାୟୋଟିକ୍ସ କହିବା। ଆଜ୍ଞା। ତାକୁ ଦେଇପାରିବା। ଯଦି ଆମେ ବଜାରରେ ପ୍ଲାଣ୍ଟୋମାଇସିନ ବା କିଣୁଛି, ଏକରକୁ ଆମର ବା ଗୋଟେ ଡ୍ରମ୍ ପିଛା ଆମେ 15 ଗ୍ରାମ ହିସାବରେ ଦେଇପାରିବା ବା ଆପଣଙ୍କର କପର ଅକ୍ସିକ୍ଲୋରାଇଡ ଯୋଉଟା ମିଳୁଛି ଆପଣଙ୍କର ବଜାରରେ, ତାକୁ ଆମେ ଏକରକୁ 600 ଗ୍ରାମ ହିସାବରେ ତାକୁ ମଧ୍ୟ ଦେଇକି ଆମେ କଣ୍ଟ୍ରୋଲ କରିପାରିବା। ଆଜ୍ଞା। ଆଉ ଅଧିକ ପଟାସ ସାର ଦବା ଟିକେ ଅଛି। ଯଦି ପଟାସ ସାର କମ ରହିବ, ତାହେଲେ ଏ ରୋଗ ପ୍ରାଦୁର୍ଭାବ ବେଶୀ ରହୁଛି। ଆଜ୍ଞା। ଏ ବାଦ ଆଉ କିଛି ଧାନର ପତ୍ର ଆଚ୍ଛାଦ ପୋଡା ରୋଗ କିଛି ଆସୁଛି, ଆପଣଙ୍କର ସାହାରା ରୋଗ ଆସୁଛି। ଏସବୁ ପାଇଁ ମଞ୍ଜି ବିଶୋଧନଟା ନିହାତି ଦରକାର। ଯଦି ଆମେ ମଞ୍ଜି ବିଶୋଧନ ଠିକ ଟାଇମରେ କରିଥିବା, ତାହେଲେ ଏ ରୋଗଙ୍କର ପ୍ରାଦୁର୍ଭାବ ବହୁତ କମ ରହିବ। ଆଜ୍ଞା। ଆମର ତ ମୁଖ୍ୟ ଫସଲ ଧାନ। ଏମିତି ଦେଖିବାକୁ ଗଲେ ଆମର ଧାନ ଫସଲରେ ଆଜିକା ଦିନରେ 70ରୁ 80 ପ୍ରକାର ରୋଗ ପୋକ ରହୁଛି। ଆଜ୍ଞା। କିନ୍ତୁ ଆମେ ତା ଭିତରେ କିଛି ମୁଖ୍ୟ ରୋଗ ପୋକକୁ ଆମେ କଣ୍ଟ୍ରୋଲ କରିବାର ଅଛି। ସେମିତି ପୋକ ହିସାବରେ ଧାନର କାଣ୍ଡବିନ୍ଧା ପୋକ, ଯୋଉଟା କି 1 ନମ୍ବର ପୋକ, ସବୁଠାରୁ ଅଧିକ କ୍ଷତି ଘଟଉଛି। ଆଜ୍ଞା। ଇଏ ବି ଆପଣଙ୍କର ତଳିଘେରାଠୁ ଆରମ୍ଭ କରି ପାଚିଲା ପର୍ଯ୍ୟନ୍ତ ସବୁ ଟାଇମରେ ୟାଙ୍କର ରହିବ। କିନ୍ତୁ ଆପଣଙ୍କର ଯେତେବେଳେ ପିଲ ଦେଇ ଆସିବ, ସେଇ ଟାଇମରେ ଏମାନେ କାଣ୍ଡ ସେଠୁ କଣା କରି ପଶିଥାନ୍ତି। ତେଣୁ ସେ ଆପଣଙ୍କର ମଞ୍ଜଟାକୁ ଯଦି ଆପଣ ହାତରେ ଟାଣି ଦେବେ, ଆଜ୍ଞା, ତାହେଲେ ସେ ବାହାରି ଆସିବେ, ଆପଣ ଜାଣିବେ ଯେ କାଣ୍ଡବିନ୍ଧା ପୋକ ଲାଗିଲା। ଯଦି ସେଟା କେଣ୍ଡା ଟାଇମରେ ଆସିବ, ଆପଣଙ୍କର ସେ କେଣ୍ଡାଟା ପୁରା ଧଳା ହେଇଯିବ, ଯୋଉଟାକି ଆମେ ବଗ ପଖିଆ ପୋକ କହୁ। ଆଜ୍ଞା। କିନ୍ତୁ ଆପଣଙ୍କୁ ଜାଣିବାର ଅଛି, ପୋକ ଲାଗିବା ପୂର୍ବରୁ ଆପଣଙ୍କୁ ଦେଖିବାର ଅଛି, କାହିଁ ମାନେ ଥରେ ଆପଣଙ୍କ ଜମିରେ ପଶି ଆସିଲେ ବା ତାଙ୍କର ପ୍ରାଦୁର୍ଭାବ ବଢିଲେ ସେମାନେ ବହୁତ ପ୍ରକାର କ୍ଷତି କରିଥାଏ। 30ରୁ 40% ଆମର ଅମଳ କମି ଯାଇଥାଏ। ତେଣୁ ତା ପାଇଁ ଆଜିକାଲି ବଜାରରେ ଆସିଲାଣି ଯୋଉ କହିଲେ ଆପଣଙ୍କ ସଙ୍ଗ ଆକର୍ଷକ ଯୋଉ ଫେରୋମୋନ ଟ୍ରାପ, ଏକର ପିଛା ଯଦି ଦୁଇ ତିନିଟା ଆପଣ ଲଗେଇଦେବେ, ଆପଣ ଯେତେବେଳେ ଆସି ପ୍ରଜାପତି ପଡେଇବେ, ଆପଣ ସେଇଥିରୁ ଦେଖି ଜାଣିବେ ଯେ ଏମାନଙ୍କର ଆରମ୍ଭ ହେଇଗଲାଣି ପ୍ରାଦୁର୍ଭାବ। ଆଜ୍ଞା। ତାପରେ ଆପଣଙ୍କର ମେଡିସିନ ପକେଇବା ଆରମ୍ଭ କରିବେ ବା ଆପଣଙ୍କର ଇଣ୍ଟିଗ୍ରେଟେଡ ପେଷ୍ଟ ମାନେ ଯୋଉ କହିଲେ ଆପଣଙ୍କ ସମନ୍ୱିତ ପ୍ରଣାଳୀ କରିବେ। ଆଜ୍ଞା। ତେଣୁ ତାକୁ ନିୟନ୍ତ୍ରଣ ପଦ୍ଧତି, ଆମେ ଯଦି ଖରାଟିଆ ଚାଷ କରିଥିବା, ମାଟି ଭିତରେ ଯୋଉ ପୂର୍ବ ଫସଲ ମୂଳି କାଢି ଦେଇଥିବା, ତାହେଲେ ସେ ପୋକଟି ନଷ୍ଟ ହେଇଯାଇଥିବ ତାଙ୍କର ଇଏ, ତେଣୁ ସେଥିରେ କମ ହବ। ସେମିତି ଧାନର ଲେଡା ପୋକ ବିଷୟରେ ବି ଆପଣ ଶୁଣିଥିବେ ଆଗରୁ, ମଝିରେ ଆମ ଜିଲ୍ଲାରେ ବହୁତ ଭାବରେ କ୍ଷତି କରିଥିଲେ ସେମାନଙ୍କର। ତେଣୁ ସେଇଟା ଗୋଟେ ବଡ କ୍ଷତିକାରକ ଆମର ଧାନ ଫସଲର, କିନ୍ତୁ ଏଟା କ୍ଲାଇମେଟ ଉପରେ ଡିପେଣ୍ଡ କରୁଛି। ଯଦି ଅଧିକ ବର୍ଷା ବା ବନ୍ୟା ଆସେ ସେମାନଙ୍କୁ, ତେଣୁ ପ୍ରଥମେ ଆମର ନିଜ ଫସଲ ବା ନିଜ ଜମିରେ ଚାରିକରେ ଆମେ ଯଦି ଟ୍ରେଞ୍ଚ ଖୋଳିକି ତା ଦେହରେ ପାଣି ପକେଇକି ମେଡିସିନ ଦବା, ସେମାନେ ଅଧିକ ଜାଗାକୁ ଯାଇପାରିବେନି ବା ତା ଭିତରେ ପଡିକି ମରିବେ। ଏହା ବାଦେ ଆମେ ଆସୁଛି ପାଉଡର କ୍ଲୋରୋପାରିଫସ୍ 1.5% ଏକରକୁ 10 କେଜି ଆମେ ତାକୁ ସ୍ପ୍ରେ କରିପାରିବା। ଏବଂ ଆପଣଙ୍କର ମାଲାଥିଅନ 5% ଆସୁଛି ବା ଆପଣଙ୍କର ଗ୍ରାନୁଲ, ତାକୁ ବି ଆମେ ପାଉଡର ଆସୁଛି, ତାକୁ ବି ଆମେ ସ୍ପ୍ରେ କରିବା। ଏବଂ ୟାଙ୍କୁ ମାରିବା ପାଇଁ ଯୋଉ ମେଡିସିନ ଆମେ ଦଉଛୁ କେମିକାଲ୍ସ, ତାଙ୍କୁ ଆମେ ଟିକେ ଡୋଜ ବଢେଇ ପାରିବା ବା ଆମେ ଦୁଇ ଗୁଣିତ କରି ଯଦି ଦେଇପାରିବା, ତାକୁ କଣ୍ଟ୍ରୋଲ କରିବା ଏବଂ ଅନ୍ୟ ଫସଲକୁ ତାଙ୍କୁ ଯିବାକୁ ଦବା ନାହିଁ। ଏହା ବାଦ ଆଉ ଗୋଟେ ଆପଣଙ୍କର ଗନ୍ଧି ପୋକ ଆସୁଛି, ଯାହାର ବି ବହୁତ ରୋଲ ରହୁଛି, କାରଣ ସିଏ ଯେତେବେଳେ କ୍ଷୀର ଢୋକିବା ଟାଇମରେ ସେମାନେ ଆସନ୍ତି, ତାର ଛଅଟି ଗୋଡ ଉଡିକି ଯାଆନ୍ତି ସେମାନେ। ଆପଣ ଯଦି ବିଲରେ ସେଇ ଟାଇମରେ ଚାଲିକି ଯିବେ, ସେମାନଙ୍କ ଦେହରେ ବାଜିବେ, ତାହେଲେ ସେମାନେ ଗନ୍ଧ ହୁଅନ୍ତି। ସେମାନେ ସେଇ ଟାଇମରେ ଯେହେତୁ କ୍ଷୀର ଢୋକିବା ଟାଇମରେ ପ୍ରଭୁତ କ୍ଷତି କରିଥାନ୍ତି। ତାଙ୍କୁ ଯଦି ନଷ୍ଟ କରିବାର ଅଛି, ଭୋର ସମୟରେ ଯେତେବେଳେ ବିଲରେ କାକର ଥିବ, ସେଇ ଟାଇମରେ ଆମେ କିଛି ଗୁଣ୍ଡ ପ୍ରୟୋଗ, ଯେମିତି ଆପଣଙ୍କୁ କହିଲି କ୍ଲୋରୋପାଇରିଫସ୍ ଡଷ୍ଟ ବା ମାଲାଥିଅନ ଡଷ୍ଟ, ତାକୁ ଆମେ ଯଦି ସ୍ପ୍ରେ କରିପାରିବା। ଏମାନଙ୍କୁ ଯଦି ବି ବାୟୋଲୋଜିକାଲ ପଦ୍ଧତିରେ ଦେଖା ହେଇଛି, ଆପଣଙ୍କର ବିଲରେ ମିଳୁଥିବା ଯୋଉ ଗେଣ୍ଡା ଦେଖୁଛନ୍ତି, ଗେଣ୍ଡାକୁ ଆପଣଙ୍କର ଛେଚିକି ତାକୁ ଯଦି ଆପଣ କପଡ଼ାରେ ବାନ୍ଧିକି ଯଦି ଝୁଲେଇବେ, ସେମାନେ ତାକୁ ଆସିକି ଖାଇକି ବି ମରିପାରନ୍ତି। ପ୍ଲସ୍ ଆପଣଙ୍କର କିଛି ଗନ୍ଧଯୁକ୍ତ ମେଡିସିନ ଯୋଉଟା ବଜାରରେ ମିଳୁଛି ବା କ୍ଲୋରୋପାଇରିଫସ୍, ତାକୁ ପକେଇକି ବି ଆମେ କଣ୍ଟ୍ରୋଲ କରିପାରିବା। ଏହା ବାଦ ଆଉ ଗୋଟେ ମୁଖ୍ୟ ପୋକ ରହୁଛି, ଯୋଉଟା ଆମେ ଗୁଣ୍ଡି ପୋକ କହୁଛୁ, ଯୋଉଟା ରହୁଛି ମାଟିଆ ଗୁଣ୍ଡି ପୋକ ବା ବ୍ରାଉନ ପ୍ଲାଣ୍ଟ ହପର, ଆପଣ ଶୁଣିଥିବେ କହିପାରିବେ, ଯୋଉ ଦିଆଲି ପୋକ ଯୋଉଟା, ସେମାନେ ଯେତେବେଳେ ଗଛକୁ ଆକ୍ରମଣ କରନ୍ତି, ଆମେ ଯଦି ଡେରି କରିଦେବା ଜାଣିବା ପୂର୍ବରୁ ତାଙ୍କ ସିମ୍ପଟମ୍ସ, ସେମାନେ ଫାଷ୍ଟ ଯେତେବେଳେ ମାଟିଆ ଗୁଣ୍ଡି ପୋକ ଲାଗନ୍ତି, ସେତେବେଳକୁ ଆପଣଙ୍କର ଦେଖିବେ ପାଣିର ଉପର ପରେ ପରେ ସେମାନେ ମୂଳରେ ଲାଗିକି ରହନ୍ତି, ଶହ ଶହ ହଜାର ସଂଖ୍ୟା ଲାଗନ୍ତି। ଆଜ୍ଞା। ଯଦି ଆମେ ଗଛ ଭିତରେ ବେଶୀ ଦୂରତା ଦେଇନଥିବା, ତାହେଲେ ପବନ ଠିକ ଟାଇମରେ ସୂର୍ଯ୍ୟକିରଣ ପଡିନଥାଏ, ତେଣୁ ତାଙ୍କ ପପୁଲେସନ ବହୁତ ବଢି ଯାଇଥାଏ। ତେଣୁ ଚେଷ୍ଟା କରିବା 8-10ଟା ଲାଇନରେ ଆମେ ଗୋଟିଏ ଲାଇନ ଗଛ ଲଗେଇବାନି ବା ଛାଡିଦବା। ଆଜ୍ଞା, ଆଜ୍ଞା। ଯଦି ସେୟା କରିବା, ତାହେଲେ ବିଲରେ ପବନ ଯିବା ଆସିବା କରୁଥିବ ବା ସୂର୍ଯ୍ୟକିରଣ ପଡୁଥିବ, ସେମାନଙ୍କ ସଂଖ୍ୟା କମି ଯାଇଥାଏ। ଆଉ ସେଇ ଟାଇମରେ ଯଦି ଏମାନେ ଲାଗିଯାଆନ୍ତି, ତାହେଲେ ଆମେ ସବୁବେଳେ ବିଲରେ ପାଣି ଭର୍ତ୍ତି କରିବା, କାଢିବା, ଏମିତି ଅଲ୍ଟରନେଟିଭ ହିସାବରେ କରିପାରିବା। ଆଉ ବିଲକୁ ପାହି କରିବା ବା ବାଉଁଶ ଦେଇକି ସେ ଧାନକୁ ଆମେ ଦି ପଟକୁ ଆଡେଇ ଆଡେଇ ଦବା, ଚାପି ଚାପି ଦବା। ଏମାନେ ବେଶୀ ଆରମ୍ଭ ହଉଛି ଯେତେବେଳେ ଆପଣଙ୍କର କେଣ୍ଡା ଆସିଲା ପରେ, ତେଣୁ ବହୁତ କ୍ଷତି କରିଥାନ୍ତି। ଆଜ୍ଞା। ତା ପାଇଁ ଆଜିକାଲି ବି ବହୁତ ପ୍ରକାର ଔଷଧ ଆସିଲାଣି। ତେଣୁ ଆମେ ଚେଷ୍ଟା କରିବା ଯେ ୟାଙ୍କୁ ମାରିବା ପାଇଁ ଯେମିତି ଆପଣଙ୍କର ଆସୁଛି ଫ୍ଲୋନିକାମାଇଡ୍ ବୋଲି ଗୋଟେ ମେଡିସିନ, ଯୋଉଟା କି ଆମେ ହେକ୍ଟର ପିଛା 150 ଗ୍ରାମ ଦେଇପାରିବା। ଆଜ୍ଞା। ଆପଣଙ୍କର ଡାଇନୋଟ୍ରୋଫୁରାନ ଆସୁଛି ବା ଯୋଉଟାକୁ ହେକ୍ଟର ପିଛା 200 ଗ୍ରାମ ଦେଇକି କରିବା। ଆପଣଙ୍କର ବୁଫ୍ରୋପେଜିନ୍ ବା ଏସିଟାମିପ୍ରିଡ୍ ମିଶିକି ଆସୁଛି, ତାକୁ ଦେଇପାରିବା। ବୁଫ୍ରୋପେଜିନ୍ ଖାଲି ଆସୁଛି, ଆମେ ତାକୁ 300 ml ଦେଇକି ତାକୁ ସ୍ପ୍ରେ କରିପାରିବା। ଚେଷ୍ଟା କରିବା ଆମେ ସବୁବେଳେ ଗୋଟେ ମେଡିସିନ କଣ୍ଟିନ୍ୟୁଅସ୍ ନ ପକେଇକି ଅଦଳ ବଦଳ କରି ଯଦି ଆମେ ପକେଇବା, ତାହେଲେ ଆମେ ନିଶ୍ଚୟ ୟାକୁ କଣ୍ଟ୍ରୋଲ କରିପାରିବା। ସେମିତି ବଙ୍ଗୀ ପୋକ ଗୋଟେ ଆମ ଜିଲ୍ଲାରେ ବି ବହୁତ ପ୍ରକାର ଲାଗୁଛି, ଯୋଉଟା କି ଆମେ କହୁଛୁ ପୋକଟି ଆପଣଙ୍କର ଇଏ ମଶା ପରିକା ହେଇଥାଏ। ତେଣୁ ତାଙ୍କୁ ଦେଖିଲା ମାନେ ବି ଆମେ ଜମିରେ ଆଲୋକ ଯନ୍ତା ଲଗେଇବା, ଯଦି ଆପଣଙ୍କର କହିବି ଅଠାଳିଆ ଯନ୍ତା, ଆପଣଙ୍କର ଯଦି କେମିକାଲ କରିବା ତାହେଲେ ଫିପ୍ରୋନିଲ ବା ଆପଣଙ୍କର ଗ୍ରାନୁଲାର ଆସୁଛି, ହେକ୍ଟରକୁ 15 କେଜି ହିସାବରେ, କୁଇନାଲଫସ୍ ଆପଣଙ୍କର ଲିକ୍ୱିଡ ଆସୁଛି, ହେକ୍ଟରକୁ 1 ଲିଟର ହିସାବରେ ଦେଇକି ଆମେ ବଙ୍ଗୀ ପୋକ ବି ଆମେ ଦମନ କରିପାରିବା। ସେମିତି ଆପଣଙ୍କର ପତ୍ରମୋଡା ପୋକ, ଯୋଉଟା କି ବି ଆମ ଜିଲ୍ଲାରେ ବହୁତ ପ୍ରକାର ଆଜିକାଲି ଗୋଟେ ମେଜର ପୋକ ହେଇସାରିଲାଣି। ଆଜ୍ଞା। ଇଏ ଯେତେବେଳେ ଲାଗୁଛି, ଆପଣଙ୍କର ପତ୍ରକୁ ଦି ପଟକୁ ମୋଡିକି ତା ଭିତରେ ରହିକି ଆପଣଙ୍କ ସବୁ ଶସ କୋରିକି ଖାଇଦିଏ, ଗଛ ପୁରା ଧଳା ଧଳା ହେଇକି ଦେଖାଯାଏ। ଆଜିକାଲି ବଜାରରେ ବି ଆସିଲାଣି ଟ୍ରାଇକୋଗ୍ରାମା ବୋଲି ଗୋଟେ ପରାସେ ଆସୁଛି, ଟ୍ରାଇକୋଗ୍ରାମା ଚିଲୋନି ସ୍ପେସିସ୍ ଯୋଉଟା ମିଳୁଛି, ଯୋଉଟାକୁ ଚାଷୀମାନଙ୍କୁ ସରକାର ତରଫରୁ ଫ୍ରିରେ ଦିଆଯାଉଛି। ଆଜ୍ଞା। ତାର 20,000 ଅଣ୍ଡାକୁ ଆପଣଙ୍କର ଆଣିବେ, ଫ୍ରିରେ ଆଣିକି ଆପଣଙ୍କର ତାକୁ ସପ୍ତାହରେ ଥରେ ଥରେ ଯଦି ଆମେ ବିଲରେ ଲଗେଇବା, ସେଇ ଅଣ୍ଡାରୁ ପୋକ ବାହାରିକି ଏମାନେ ଖୋଜି ଖୋଜି ତାକୁ ମାରିବେ। ଆଜ୍ଞା। ନହେଲେ ଆମେ ଯଦି କେମିକାଲ୍ସକୁ ଯିବା, ତାହେଲେ ଆମେ ମାର୍କେଟରେ ମିଳୁଥିବା ଲାମ୍ବଡା ସାଇହଲୋଥିନ୍ 5 EC ଆସୁଛି, ଗୋଟେ ହେକ୍ଟରକୁ 500 ml। ଆପଣଙ୍କର ଫିପ୍ରୋନିଲ AC ଆସୁଛି, ଯୋଉଟା ହେକ୍ଟରକୁ 1 ଲିଟର ହିସାବରେ ଆମେ ତାକୁ ସ୍ପ୍ରେ କରିପାରିବା। ଆଜ୍ଞା। ତା ବାଦ ଗୋଟେ ନଳି ପୋକ ଆସୁଛି, କିନ୍ତୁ ଯଦି ବିଲରେ ବେଶୀ ପାଣି ଥାଏ, ସେମାନଙ୍କ ବେଶୀ ପ୍ରାଦୁର୍ଭାବ ରହେ। ଉଞ୍ଚା ଜମିରେ ୟାଙ୍କର ପ୍ରାଦୁର୍ଭାବ ବହୁତ କମ ଥାଏ। ଆଜ୍ଞା। ଯେତିକି ତଳ ଜମିରେ ଏମାନେ ଲାଗନ୍ତି, ସେମାନେ ପତ୍ରର ଉପରଟାକୁ କାଟିକି ତାକୁ ନଳି କରିକି ପାଣିରେ ଭସେଇଥାନ୍ତି। ଆପଣ ସେଇଥିରୁ ଦେଖିକି ତାକୁ ଚିହ୍ନି ପାରିବେ। ଆଜ୍ଞା। ଏମାନଙ୍କର ବହୁତ ପ୍ରକାର କ୍ଷତି କରିଥାନ୍ତି। ତା ପାଇଁ ଆପଣଙ୍କ ଆଲୋକ ଯନ୍ତା ବସେଇ ପାରିବେ ବା ଆପଣଙ୍କର ଏକରେ ପିଛା 20,000 ହିସାବରେ ଟ୍ରାଇକୋଗ୍ରାମା ଚିଲୋନିସ୍ ଦେଇକି ତାକୁ ବା ପରାଶୟ କୀଟ ଦେଇକି ତାକୁ ବି ଆପଣଙ୍କର କଣ୍ଟ୍ରୋଲ କରିପାରିବେ। ଆଜ୍ଞା। ନହେଲେ କିଛି ମେଡିସିନ ଯୋଉଟା ଆପଣଙ୍କର କହିଲେ ଲାମ୍ବଡା ସାଇଲୋଥିନ୍ 5% EC, ହେକ୍ଟରକୁ 500 ml ଦେଇପାରିବେ, ଫିପ୍ରୋନିଲ ଯୋଉଟା 1 ହେକ୍ଟରକୁ 1 ଲିଟର ହିସାବରେ ଦେଇପାରିବେ। ଆଜ୍ଞା। ବା ପ୍ରୋଫେନୋଫସ୍ ଯୋଉଟା ହେକ୍ଟରକୁ 1 ଲିଟର ଦେଇକି ଆମେ ସ୍ପ୍ରେ କରିପାରିବେ। ଦେନ୍ ଆଜିକାଲି ଦିନରେ ବି ଦେଖା ହେଲାଣି ଦହିଆ ପୋକ ଯୋଉଟା ଆମେ କହୁଛୁ, ଆଜ୍ଞା। ଧଳା ଧଳା ଆପଣଙ୍କର ଚୂନ ଟାଇପର, ସେମାନେ ଯୋଉଟା ସେଟା ଉଞ୍ଚା ଜମିରେ ଯେତେବେଳେ ପାଣି କମ ରହିବ, ଆଜ୍ଞା। ଉଞ୍ଚା ଜମିରେ ଏମାନେ ବି ଦେଖା ହେଲାଣି। ଏମାନେ ଗୋଟେ ନୂଆ ପ୍ରଜାତିର ଆଜିକାଲି ଆସିଲେଣି, ଯୋଉଟା କି ଧାନ ଫସଲ ଏତେ ଆସୁନଥିଲେ, କିନ୍ତୁ ସେମାନେ ଆଜିକାଲି ବି ଗୋଟେ ମେଜର ହେଇଗଲେଣି। ତେଣୁ ତାଙ୍କୁ ଆମେ ଯଦି ହବ, ଆମେ ବିଲର ସେମାନେ କିଛି ଗ୍ରୋଥ ହବନି, ଗଛ ସବୁ ରହିକି ଧଳା ଧଳା ହେଇକି ଗଛ ସେମାନେ ରସ ଶୋଷି ଖାଇଦେଲେ। ତେଣୁ ଆମେ ଚେଷ୍ଟା କରିବା ଆକ୍ରାନ୍ତ ଯୋଉଟା ହେଇଥିବ ତାକୁ ଆମେ କାଢିକି ନଷ୍ଟ କରି ଫୋପାଡ଼ି ଦବା। ଆଜ୍ଞା। ପ୍ରୋଫେନୋଫସ୍ ବା କ୍ଲୋରୋପାଇରିଫସ୍ ଯୋଉ ଆମେ ସ୍ପ୍ରେ କରିବା, କ୍ଲୋରୋପାଇରିଫସ୍ ଯେତେବେଳେ ହେକ୍ଟର ପିଛା 1250 ml, ଯଦି ପ୍ରୋଫେନୋଫସ୍ ୟୁଜ୍ କରିବା, ହେକ୍ଟର ପିଛା 1 ଲିଟର ହିସାବରେ ତାକୁ ଆମେ ବି କଣ୍ଟ୍ରୋଲ କରିପାରିବା। ନହେଲେ କିଛି ଆମର ଇମିଡାକ୍ଲୋପ୍ରିଡ୍ ବା କିଛି ସିଷ୍ଟମିକ ମେଡିସିନ, ଆଜ୍ଞା। ଗୋଟେ ଏକର ପିଛା ଆମର 50 ml, ଆପଣଙ୍କ ଥାଇମିଥୋକ୍ସାମ ବା ଏକର ପିଛା 50 ଗ୍ରାମ ଦେଇକି ବି ଆମେ ତାକୁ କଣ୍ଟ୍ରୋଲ କରିପାରିବା। ଦେନ୍ ଆପଣଙ୍କର ଆସୁଛି ଆଜିକାଲି ଅଷ୍ଟପଦୀ ବୋଲି ଗୋଟେ ଆସିଲାଣି, ଯୋଉଟା କି ଧାନ ଫସଲ ଦେଖାଯାଉନଥିଲା, ସେମାନେ ବି ଆଜିକାଲି ଧାନ ଫସଲକୁ ବି ଆଟାକ୍ କଲେଣି। ଆଜ୍ଞା। ଆମର ଯୋଉ ପରିବେଶ ବଦଳୁଛି, ତେଣୁ କିଛି ମାଇନର ପେଷ୍ଟ ବା ଏମାନେ ଥିଲେ, ଏମାନେ ବର୍ତ୍ତମାନ ମେଜର ପେଷ୍ଟ ହେବାକୁ ଗତି କଲେଣି। ତେଣୁ ତାଙ୍କୁ ବି ଆମେ କଣ୍ଟ୍ରୋଲ କରିବା ଅଛି। ତେଣୁ ଯଦି ଅଷ୍ଟପଦୀ ଆପଣଙ୍କୁ ଲାଗିବେ, ତାଙ୍କୁ ଆମେ କିଛି ଅଷ୍ଟପଦୀ ନାଶକ, ଯୋଉଟା କି ଆପଣଙ୍କର ପ୍ରୋପାଇଜାଇଡ୍ ଯେମିତି ଆସୁଛି ଆପଣଙ୍କର ବଜାରରେ, ଆଜ୍ଞା। ହେକ୍ଟରକୁ ଆପଣଙ୍କର 1 ଲିଟର ହିସାବରେ ଆମେ ଦେଇକି ତାକୁ ବି, ବା ଫେନପାଇରୋକ୍ସିମେଟ୍ ଯୋଉଟା କି ହେକ୍ଟର ବି 1 ଲିଟର ହିସାବରେ ଦେଇକି ଆମେ ଯଦି ସ୍ପ୍ରେ କରିବା, ୟାଙ୍କୁ ବି ଆମେ କଣ୍ଟ୍ରୋଲ କରିପାରିବା। ଆଜ୍ଞା, ତେବେ ଆଜ୍ଞା ଆମର ରୋଗ ପୋକ ବିଷୟରେ ବି ତ କହିଲେ, ଆର୍ ତାର କାଏଁ ସବୁ ପରିଚାଳନା କରବାର କଥା, କେନ୍ ହିସାବେ କରବାର କଥା, ସେଟା ମାନେ ବି କହିଲେ। ଆର୍ ଆମର ଚାଷୀ ଭାଇ ବହେନ ମାନେ କେନ୍ ହିସାବେ ତାଙ୍କର ମୁଖିଆ ଫସଲକେ ଭଲ୍ କରି ଟିକେ ଅମଲ କରି ପାରବେ, ଆର୍ ଇ ଯେନ୍ ରୋଗ ପୋକ ମାନଙ୍କର କଥା କହିଲେ, ସେଥିର୍ନୁ ବଞ୍ଚେଇ ପାରବେ, ସେଥିର୍ଲାଗି କାଏଁ ପରାମର୍ଶ ଦେବେ? ଚାଷୀ ଭାଇମାନଙ୍କୁ ଆଗରୁ ଆମେ ପରାମର୍ଶ ଦଉଥିଲୁ ଜୈବିକ ହିସାବରେ ପ୍ରଥମେ କରନ୍ତୁ। ଆଜ୍ଞା। ଏବେ ଦେଖାଗଲା ଯେ ଫସଲରେ ଯୋଉ ଆମେ ଔଷଧ ଗୁଡ଼ିକ ପକଉଛୁ ବା ଆମେ ଯୋଉ ଡାଇରେକ୍ଟ କେମିକାଲ୍ସକୁ ପଳଉଛୁ। ଆଜ୍ଞା। ତେଣୁ ସେ ଯୋଉ ଫସଲରେ ବା ଆପଣଙ୍କର କେମିକାଲ ସାର ଯୋଉଟା ମାଟିରେ ପଡୁଛି ବା ଆପଣଙ୍କର ଔଷଧ ପଡୁଛି ଗଛରେ, ତାର ରେସିଡ୍ୟୁଜ ବା ଯୋଉ ଅବଶେଷ ଫସଲରେ ରହିଯାଉଛି। ଆଜ୍ଞା। ତେଣୁ ଆଜିକାଲି ଦେଖାଯାଉଛି ଲାଷ୍ଟ 10 ବର୍ଷ ହେଲା ଯେମିତି ଆପଣଙ୍କ ପଞ୍ଜାବ, ରାଜସ୍ଥାନରେ ବହୁତ ଲୋକ କ୍ୟାନ୍ସରରେ ପୀଡ଼ିତ ହେଲେ, ସେମିତି ସେଇ ଜିନିଷ ବର୍ତ୍ତମାନ ଓଡ଼ିଶାରେ ବି ଦେଖାଗଲାଣି। ଆଜ୍ଞା, ଆରୁ ଆମର ଇ ବରଗଡ଼ ଜିଲ୍ଲା ତ ଖାସ କରି, ଯେନ୍ଟା ଆମର ଓଡ଼ିଶାର ଭାତହାଣ୍ଡି କୁହାଯାଏସି, ସେ ଜିଲ୍ଲା ଖାସ କରି, ଏହା ସମ୍ବଲପୁର ବି ସେ ସାମିଲ ହେଇଗଲାନ। ଇଟା ହଉଛେ ଆମର କ୍ୟାନ୍ସରର ମୁଖିଆ ଜାଗା ହେଇଗଲାନ। ତ ଆମର ସୁନ୍ଦରଗଡ଼ରେ ବି ସେନ୍ତା ନାଇଁ ହଉ, କାଁ କରି କି ଗୁଟେ ପରେ ଆର୍ ଗୁଟେ ଦୁଇଟା ଜାଗା ହେଇଗଲାନ, ଦୁଇଟା ଜିଲ୍ଲା। ସେନ୍ତା ଦୁସରା ଆମର ଯେନ୍ ଜିଲ୍ଲା ମାନେ ଅଛେ, କମ୍ ସେ କମ୍ ସେ ଜାଗା ମାନେ ଆଉ ନି ହଉନ୍ ବୋଲି କରି ଆମର ଚାଷୀ ଭାଇ ବହେନ ମାନକେ କେନ୍ କେନ୍ ସବୁ ଦିଗ୍ ପ୍ରତି ଧ୍ୟାନ ଦେବାର କଥା? ପ୍ରଥମ କଥା ହେଲା ଆମେ ଚେଷ୍ଟା କରିବା ସବୁବେଳେ, ଯେମିତି କହିଲେ ଆପଣଙ୍କର, ସମନ୍ୱିତ ପ୍ରଣାଳୀକି ଆମେ କରିବା। କେମିକାଲ ସେଇଟାକୁ ଆମେ ସଭା ଶେଷରେ ରଖିବା, ଯୋଉଠି ଯେତେବେଳେ ଚାଷୀର ଦେଖିବା ବହୁତ କ୍ଷତି ହେଲାଣି, ଆଗକୁ ଆମେ କଣ୍ଟ୍ରୋଲରେ ରହୁନି, ଆମେ ସେତେବେଳେ କରିବା। ଆଜ୍ଞା। ଏହା ଯଦି କରିବା, ଆମର ଯୋଉ ଫସଲ ଯୋଉ ଅବଶେଷ ସେଇଟା ଆଉ ଯିବନି ବା ଆପଣଙ୍କର ଫସଲ ରହିବନି, ଯୋଉଟାକି ଆମେ ଖାଇକି ବର୍ତ୍ତମାନ ଯୋଉ କ୍ୟାନ୍ସର ବି ବା ଆପଣଙ୍କର ଡାଇବେଟିସ୍ ହଉ ବା ଆପଣଙ୍କର ବ୍ଲଡ ପ୍ରେସର ହଉ ବା ଆପଣଙ୍କର ଚର୍ମ ରୋଗ ଯୋଉଟାକି ବହୁଳ ଭାବରେ ବଢି ଚାଲିଲାଣି, କିନ୍ତୁ ମୁଖ୍ୟ ରହୁଛି ଆପଣଙ୍କର କ୍ୟାନ୍ସର ବିମାରୀଟା। ଆଜ୍ଞା। ତେଣୁ ଆମେ ଚେଷ୍ଟା କରିବା କେମିତି ଅର୍ଗାନିକ ଉପାୟରେ କେମିତି କରିବା, ବା ଆପଣଙ୍କର ନିମ୍ବ ତେଲ ପକାନ୍ତୁ, ଆପଣଙ୍କର ଗୁଣ୍ଡି ପୋକ ମାରିବା ପାଇଁ ଆପଣଙ୍କର ଯୋଉ ଟ୍ରାପ୍ ଆସୁଛି ୟେଲୋ ଷ୍ଟିକ୍ ବା ଅଠାଳିଆ ଜନ୍ତା ଦେଇକି କରନ୍ତୁ। ଆଜ୍ଞା। ଆପଣଙ୍କର ପ୍ରଜାପତିଟା ମାରିବା ପାଇଁ ଆପଣଙ୍କର ଫେରୋମୋନ ଟ୍ରାପ୍ ବା ପ୍ରତି ଫସଲ ପାଇଁ, ପ୍ରତି ପୋକ ପାଇଁ ତାକୁ ଆମେ କେମିତି ୟୁଜ୍ କରିବା ଚେଷ୍ଟା କରନ୍ତୁ। ଆଜ୍ଞା। ପ୍ଲସ୍ ଆପଣଙ୍କ ଯୋଉ କହିଲି କିଛି କଲଚରାଲ ମେଥଡ, ଖରାଟିଆ ଚାଷ, ସେଇ ଟାଇପରେ ଆମେ ଦେଇକି ବା ଅର୍ଗାନିକ ଦେଇକି ଯଦି ଆମେ କରିବା, ତାହେଲେ ଆମର ଭବିଷ୍ୟତ ବା ଆମ ନିଜ ଜେନେରେସନ ବା ଆମ ପରବର୍ତ୍ତୀ ପିଢିକି ଆମେ ଏଇ ଯୋଉ ମହାମାରୀ ବା ଯୋଉ କ୍ୟାନ୍ସର ବିମାରୀ ଅଛି, ଆମେ ତାକୁ ନିଶ୍ଚିତ ବଞ୍ଚେଇ ପାରିବା। ହେଲେ ଫେର୍ ଘାଏ ଏଭେ ଯାକର ଆମର ଇ ସୁନ୍ଦରଗଡ଼ ଜିଲ୍ଲା ଥି ଧାନ ଚାଷ କେନ୍ତା ହେଇଛେ, ଆପଣ ତ ଅନୁଧ୍ୟାନ ନିହାତି ଭାବେ କରିଥିବେ, କେନ୍ତା ହେଇଛେ, ଆଗକେ କେନ୍ତା ହେବା? ଏ ବର୍ଷ ଆପଣ ଦେଖିଲେ, ଜୁନ ଜୁଲାଇ ମାସରୁ ଧାନ ଚାଷ ଆରମ୍ଭ ହେଲାଣି, ବର୍ଷା ଚାଲିଛି, ଆସି ସେପ୍ଟେମ୍ବର ମାସ ହେଲାଣି, ସରିଲାଣି। ଦେଖାଯାଇଛି ଅନ୍ୟ ଫସଲ ସବୁ ବହୁତ ବେଳେ କ୍ଷତି କରିଛି, କିନ୍ତୁ ଧାନ ଫସଲ ପାଇଁ ଏତେ ଇଏ ହବନି, କାରଣ ଧାନ ଫସଲ ଅଧିକ ପାଣି ଦରକାର, କିନ୍ତୁ ଟିକେ ପଛେଇ ଯାଇଛି। ରୋଗ ପୋକ ସମସ୍ୟା ନିଶ୍ଚୟ ଟିକେ ରହିବ ଏଥର, ଯେହେତୁ ଅଧିକ ବର୍ଷା ହେଇଯାଇଛି। ବର୍ଷା ହେଇଛି। ତ ସେ ହିସାବେ ଆମର ଚାଷୀ ଭାଇ ବହେନ ମାନେ ସଚେତନ ହେବାର ଅଛି। ଆଜ୍ଞା। ବେଲେ ଆଜ୍ଞା, ଆପଣ ଆସଲେ ଆରୁ ଧାନ ଚାଷ ଥି କେନ୍ତା କରି ସମନ୍ୱିତ ରୋଗ ପୋକ ପରିଚାଳନା କରାଯିବା, ସେ ଉପରେ ଟିକି ନିକି କରି ସବୁ କଥା ମାନେ କହିଲେ। ତ ଏତେ ସବୁ କଥା ମାନେ ଏତେ ସୁନ୍ଦର ଭାବେ କହିଥିବାରନୁ ଆପଣକେ ବହୁତ ବହୁତ ଧନ୍ୟବାଦ, ଜୁହାର। ଧନ୍ୟବାଦ, ଜୁହାର। ଦଦା। ହଇ ସମାରୁ। ଶୁନଲା ଗା, ଇ ଯେନ୍ ଧାନ ଫସଲରେ ସମନ୍ୱିତ ରୋଗ ପୋକ ପରିଚାଳନା କେନ୍ତା କରି କରାଯିବା, ଆଜ୍ଞା ତ ଗୁଟେ ଗୁଟେ କରି ବୁଝେଇ ଦେଲେ। ହଇ, ଆଉ ସମିଆ ତ ଇଟା ନାଇଁ, ନିହାତି ଜାନବାର ତ ଅଛେ ନି କାଏଁ? ହଇ, ହଇ, ହେଲେ କାଣା କହୁଥିଲି କି, ଯେନ୍ ଆମର ରହିଛେ ଗା ସୂଚନା ମାନେ, ସେଟା ରହିଗଲାନ। ବୋଇଲେ ନିହାତି ଏ ବେଲା ବେଲି ନ କହିଦେମା ନ କାଁ? ହଇ, ହଇ। ବୋଇଲେ ଆଜିରକା ଆମର ରାଉରକେଲା ଆଖର ପାଖର ବଜାର ମାନକେ ଦେଖମା, ହେଲେ ଇନେ ରହିଥିଲା ଆଲୁ କିଲୋ ପିଛା 20 ନୁ 25 ଟଙ୍କା, ପିଆଜ 25 ନୁ 30 ଟଙ୍କା, ଅଦା 80 ନୁ 100 ଟଙ୍କା, ଲେସୁନ 120 ଟଙ୍କା। ଆରୁ ସେ ବାଗିର ଦେଖମା ବୋଇଲେ ବିଲାତି 35 ନୁ 40 ଟଙ୍କା, ବାଇଗଣ